ມັນຈົບແລ້ວທຸກຄົນ, ມັນຈົບແລ້ວກັບການຊ່ວຍເຫຼືອສອງຊີວິດສຸດທ້າຍ ຄົນລາວສອງຄົນທີ່ຍັງຄົງຕິດຖ້ຳ, ຕອນນີ້ກະຍັງອອກມາບໍ່ໄດ້, ຍັງຊ່ວຍເຫຼືອບໍ່ໄດ້ທຸກຄົນ. ແລະ ວັນນີ້ກະເປັນການຈົບພາລະກິດໂດຍທີມງານກູ້ໄພຈາກເມືອງໄທນະທຸກຄົນ, ຢຸດປະຕິບັດການຄົ້ນຫາສອງຄົນລາວທີ່ຍັງຄົງຕິດຖ້ຳ. ສິ່ງທີ່ຈະໄດ້ເຫັນຕໍ່ໄປນີ້ທຸກຄົນ ວ່າພິມກະພະຍາຍາມທີ່ຈະຢາກຈະໃຫ້ທຸກຄົນໄດ້ເບິ່ງໄປນຳກັນແຫຼະທຸກຄົນ ກັບການສູນເສຍຄັ້ງນີ້ ທີ່ວ່າຄອບຄົວທັງສອງຄົນ ໂດຍສະເພາະກະແມ່ນເມຍຂອງຊາຍຊາວລາວທັງສອງທີ່ຍັງຄົງຕິດຖ້ຳທຸກຄົນ. ທຸກຄົນໄດ້ເຫັນກະຄົງຈະເສຍໃຈໄປຕາມກັນນະທຸກຄົນ ເພາະວ່າມັນກະເປັນການຊ່ວຍເຫຼືອທີ່ແບບຍືດເຍື້ອຍາວນານ ແລ້ວກໍຊ່ວຍເຫຼືອແບບເຕັມທີ່ ທຸກກຳລັງ ທຸກໜ່ວຍງານນະ, ບໍ່ວ່າຈະເປັນກູ້ໄພຈາກເມືອງໄທ, ເມືອງລາວ ແລ້ວກະຕ່າງຊາດທຸກຄົນ, ພວກເຂົາທຳເຕັມທີ່ແລ້ວ. ດຽວເຮົາໄປຮັບຊົມຄລິບກັນທຸກຄົນ. ລ່າສຸດມີການທຳອະໄລກັນບ້າງ ຫຼັງຈາກທີ່ມີການຖອນກຳລັງແລ້ວ ຈະຕຽມກັບປະເທດໄທກັນແລ້ວນະ ຈາກທີມງານກູ້ໄພຈາກເມືອງໄທທຸກຄົນ. ທຸກຄົນ ນີ້ກະເປັນການລ່ຳລາແລ້ວ ເພາະວ່າພັນລະຍາຂອງຊາຍຊາວລາວທັງສອງທຸກຄົນ ເຂົາກະໄດ້ເຂົ້າມາພົບກູ້ໄພ ອາດຈະເປັນຄັ້ງສຸດທ້າຍແລ້ວທີ່ວ່າຈະໄດ້ເຈີກັນ ກະມາພ້ອມນ້ຳຕານະທຸກຄົນ ກັບຄວາມເສຍໃຈ. ກະຄຸນປອນເຂົາກະໄດ້ ກ່ອນຈາກເຂົາກະໄດ້ມອບເງິນໃຫ້ກັບສອງຄອບຄົວທຸກຄົນ ກະເປັນເງິນຈຳນວນປະມານ 30 ລ້ານກີບນະ, ຖ້າຕີເປັນເງິນບາດກະປະມານ 40,000 ກວ່າບາດທຸກຄົນນະ, 40,000 ກວ່າບາດໃຫ້ທັງສອງຄອບຄົວ. ເພາະວ່າຕອນນີ້ກະພາລະກິດກະຖືວ່າໄດ້ຢຸດໄປກ່ອນທຸກຄົນ ເພາະມັນມີເກີດເຫດບໍ່ຄາດຄິດບໍ່ຄາດຝັນເກີດຂຶ້ນຫັ້ນນະທຸກຄົນ. ຫຼາຍຄົນກໍພະຍາຍາມຊ່ວຍກັນນະ ຄົນລະເລັກຄົນລະນ້ອຍທຸກຄົນ. ບ່າວພິມຂໍຊື່ນຊົມ ແລ້ວກະຂໍຂອບພະຄຸນຈິງໆທຸກຄົນ ກັບທີມງານກູ້ໄພຈາກເມືອງໄທ ນອກຈາກຈະມາຊ່ວຍເລື່ອງຂອງກຳລັງແຮງກາຍແຮງໃຈແລ້ວທຸກຄົນ ກຳລັງຊັບນະ ເລື່ອງເງິນເຂົາຍັງມອບໃຫ້ອີກ. ອັນນີ້ຄືມັນຫາຢູ່ໃສບໍ່ໄດ້ແລ້ວທຸກຄົນ ຫາຢູ່ທີ່ໃດບໍ່ໄດ້ແລ້ວນະ ກັບການຊ່ວຍເຫຼືອຄັ້ງນີ້. ເຖິງວ່າພວກເຂົາທຳເຕັມທີ່ແລ້ວນະ ເພາະວ່າທີມງານແຕ່ລະຄົນກະບອກມັນສຸດກຳລັງແລ້ວທຸກຄົນ ມັນເໜື່ອຍ ມັນລ້າ ຫຼາຍຢ່າງນະ. ເພາະວ່າທຳງານກັນມາຫຼາຍວັນ ແລ້ວກະໜຶ່ງມາເວລາພັກຜ່ອນກັນໜ້ອຍນະທຸກຄົນ. ນີ້ກະເປັນພັນລະຍາຂອງອີກຕື່ມຄົນໜຶ່ງທຸກຄົນ ທີ່ວ່າເຂົ້າມາລໍຜົວຂອງເຂົາຫັ້ນແຫຼະທຸກຄົນ. ກະຂໍໃຫ້ສູ້ໆນະທຸກຄົນ ກະມີແຕ່ຕ້ອງໄດ້ເປັນກຳລັງໃຈຊ່ວຍກັນທຸກຄົນ. ເພາະວ່າກ່ອນໜ້ານີ້ກະມື້ວານນີ້ກະຍັງຄົງທຳການຄົ້ນຫາຢູ່ເລີຍທຸກຄົນ. ນີ້ແຫຼະກະຄືຄລິບລ່າສຸດມື້ວານນະ ກະທຳເຕັມທີ່ທຸກຄົນ. ນີ້ກະມີການເດີນຂຶ້ນສຳຫຼວດບົນຍອດຖ້ຳ ບົນເຂົາ ທີ່ວ່າຢູ່ດ້ານບົນຂອງຖ້ຳນະທຸກຄົນ. ທີມກູ້ໄພຈາກຕ່າງຊາດ ແລ້ວກໍຈາກເມືອງໄທນະ ທຳການສຳຫຼວດຮູ ແລະ ສຳຫຼວດປ່ອງ. ມື້ວານນີ້ທຸກຄົນກໍຍັງຄົງມີທ່າທາງແບບປົກກະຕິ ຍັງຄົງສະໜຸກສະໜານກັບການທຳງານຢູ່ທຸກຄົນ. ແຕ່ວ່າຫຼັງຈາກທີ່ມີການສຳຫຼວດລົງໄປລ່າສຸດຫັ້ນນະທຸກຄົນ ດຽວທຸກຄົນກໍຈະໄດ້ເຫັນຄລິບວ່າມັນເກີດອະໄລຂຶ້ນ ທຳໄມກູ້ໄພເຂົາເຖິງຢຸດປະຕິບັດການຄົ້ນຫາໂດຍດ່ວນນະ. ເພາະວ່າກ່ອນໜ້ານີ້ກໍລະດົມກຳລັງກັນແບບທຸກພາກສ່ວນຈິງໆນະທຸກຄົນ ຊ່ວຍກັນຄົນລະໄມ້ຄົນລະມື. ນີ້ ຕອນຊ່ວງເຢັນວານນີ້ກໍທີມດຳນ້ຳໃນຖ້ຳທຸກຄົນກໍຍັງພາກັນເຂົ້າໄປໃນຖ້ຳເພື່ອຈະທຳການດຳຄົ້ນຫາກັນອີກຕື່ມຄັ້ງໜຶ່ງນະ ໃນຊ່ວງຕອນເຢັນຂອງມື້ວານນີ້ ຈົນເຖິງມືດເລີຍແຫຼະ ທີ່ວ່າທຳງານກັນໜັກ ໜັກໜາສາຫັດເລີຍທຸກຄົນ. ແລ້ວກໍສະພາບດິນຟ້າອາກາດ ຫຼາຍຄົນກໍຄົງຈະໄດ້ເຫັນຂ່າວຢູ່ແລ້ວວ່າມັນຝົນຕົກທຸກວັນນະ ແລ້ວກໍນ້ຳໃນຖ້ຳກໍເຕີມເຂົ້າມາແບບບໍ່ຢຸດ ຍິ່ງສູບຍິ່ງເຕີມ ຍິ່ງສູບຍິ່ງເຕີມ ແລ້ວກໍລ່າສຸດມີດິນຊຸດຕົວ ຫີນຊຸດຕົວທຸກຄົນ. ດຽວເຮົາໄປຟັງຄລິບສຽງຕອນຂະນະທີ່ເກີດເຫດກັນທຸກຄົນ ວ່າກູ້ໄພເຂົາພູດອະໄລນະ. ດິນຖະຫຼົ່ມ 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 ອອກມາ ອອກມາ ອອກ ລໍຮັບ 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 ອ້າວ ດິນຖະຫຼົ່ມ ດິນຖະຫຼົ່ມ ຮຽບຮ້ອຍ ອອກມາ ອອກມາ ປອດໄພທຸກຄົນໄໝ? ອັນນີ້ຄືຄລິບທີ່ວ່າມີການບອກທຸກຄົນວ່າ ທີມກູ້ໄພທີ່ເຂົ້າໄປຂ້າງໃນນະ ໄປເຈີດິນຖະຫຼົ່ມປິດປາກຖ້ຳທຸກຄົນ. ດຽວທຸກຄົນຈະໄດ້ເຫັນຮູບຕອນຂະນະທີ່ວ່າຖ້ຳຖືກປິດທຸກຄົນ ໃນຈຸດທີ່ວ່າເຂົາເຂົ້າໄປທຸກວັນນັ້ນແຫຼະ ເຂົ້າໄປຄົ້ນຫານະທຸກຄົນ. ເຊິ່ງວ່າຄຸນປອນເຂົາກໍໄດ້ມີການໂພສວ່າ ລາວຍອມຖອຍເພື່ອເລັ່ງລະບາຍນ້ຳນະ ອຸປະກອນທີ່ລາວຢູ່ໃນຖ້ຳ ຂອງລາວຢູ່ໃນຖ້ຳກໍໄມ່ສາມາດເອົາອອກມາໄດ້ນະທຸກຄົນ ມູນຄ່ານັບລ້ານບາດ ທີ່ລາວຕ້ອງຍອມປ່ອຍໄວ້ດ້ານໃນ ເພາະມັນໄມ່ສາມາດທຳອະໄລໄດ້ ເມື່ອຟ້າເປີດນ້ຳລະບາດໝົດ. ຖ້າວ່າປາກຖ້ຳໄມ່ຊຸດ ລາວຈະກັບມາ. ກໍຄືວ່າໃນຖ້ຳມັນຊຸດຕົວລົງຢ່າງໜັກເລີຍທຸກຄົນນະ. ນີ້ຄືຮູບທີ່ທີມງານເຂົາເຂົ້າໄປຖ່າຍເຈີທຸກຄົນ ຈຸດທີ່ວ່າມີອັນຖ້ຳເຂົ້າມາ ຫີນຖະຫຼົ່ມກັບໂຄນເຂົ້າມາປິດປາກຖ້ຳນີ້ທຸກຄົນ ຖະຫຼົ່ມລົງມາຕົກ. ໂອ້ໂຫ ມັນສະໄຫຼລົງມາແບບນີ້ເລີຍນະ ກໍທຳໃຫ້ເຂົ້າໄປບໍ່ໄດ້. ຫຼາຍຄົນກໍເລີຍວ່າຕ້ອງໄດ້ຢຸດ ແລ້ວກໍຖອນກຳລັງອອກມານະທຸກຄົນ. ເຊິ່ງວ່າລ່າສຸດທຸກຄົນ ຫຼັງຈາກທີ່ຮູ້ຂ່າວແບບຊີ້ ທຳງານກັນຕໍ່ບໍ່ໄດ້ນະທຸກຄົນ ຫຼາຍຄົນໃນຊ່ວງເຢັນກໍຮ່ຳໄຫ້ນະທຸກຄົນ ທີມກູ້ໄພ. ໂອ້ ບ່າວພິມກໍເຫັນຄລິບແລ້ວທຸກຄົນ ອົດສົງສານທັງກູ້ໄພ ແລ້ວກໍຄອບຄົວທີ່ວ່າຍັງຕິດຢູ່ຫັ້ນນະ. ຊາວຕ່າງຊາດທີ່ເຂົ້າມາຊ່ວຍ ເຂົາກໍຮ້ອງໄຫ້ກອດກັບກູ້ໄພ ເພື່ອຈະໃຫ້ກຳລັງໃຈເຊິ່ງກັນແລະກັນນະທຸກຄົນ. ນີ້ກໍອາດຈະເປັນຄລິບທີ່ຫຼາຍຄົນດູແລ້ວໄປແລ້ວຄົງຈະເສົ້າໄປນຳກັນແຫຼະທຸກຄົນ. ຍັງໄງກໍເຮົາກໍເອົາກຳລັງໃຈຊ່ວຍຄືເກົ່ານະ. ທັງກູ້ໄພຈາກເມືອງໄທ ແລ້ວກໍກູ້ໄພຈາກຕ່າງຊາດ ແລ້ວກໍກູ້ໄພຈາກເມືອງລາວ ພ້ອມກັບໃຫ້ກຳລັງໃຈຄອບຄົວທີ່ວ່າຍັງຄົງຕິດຢູ່ໃນຫັ້ນນະ. ຂໍໃຫ້ປອດໄພ ເພາະວ່າຕອນນີ້ກໍຍັງຄົງປ່ອຍນ້ຳຢູ່ອອກປາຍຖ້ຳຢູ່ນະທຸກຄົນ ເພາະລົດແມັກໂຄກໍຍັງທຳການຂຸດເຈາະປາຍຖ້ຳເພື່ອຈະລະບາຍນ້ຳໃຫ້ອອກເອງ. ນີ້ ໃນຊ່ວງກາງດຶກມາກໍນ້ຳຕາຂອງກູ້ໄພກໍຍັງໄຫຼ ຍັງຮ້ອງຍັງໄຫ້ກັນທຸກຄົນ ກັບຄວາມເສຍໃຈ. ພວກເຂົາກໍບອກວ່າເຂົາທຳເຕັມທີ່ແລ້ວ ທຳເຕັມທີ່ກັນທຸກຄົນ ແລ້ວກໍບໍ່ຢາກໃຫ້ເກີດເຫດການແບບນີ້ ເຂົາບໍ່ຢາກຖອຍ ແຕ່ມັນຈຳເປັນຕ້ອງໄດ້ຖອຍ ເພາະວ່າມັນມີຫຼາຍເຫດການທີ່ວ່າພວກເຂົາທຳມາຢ່າງໜັກ ແລ້ວກໍພະຍາຍາມຝືນ. ພູດງ່າຍໆກໍຄືຢ່າຝືນທຳມະຊາດນັ້ນແຫຼະທຸກຄົນ ກໍຄືແບບທຳມະຊາດມັນຕ້ອງຊະນະເຮົາຢູ່ແລ້ວຫັ້ນນະ. ເຮົາຍິ່ງສູ້ມັນຍິ່ງເຈີ ເພາະວ່ານີ້ກໍຫຼາຍຄົນກໍຢາກຈະອອກມາບອກວ່າພວກເຂົາພະຍາຍາມຊ່ວຍເຕັມທີ່ທຸກທາງນະ ທັງໃນຖ້ຳ ທັງບົນຖ້ຳ ທັງປາຍຖ້ຳ ທຸກຈຸດເລີຍແຫຼະ ທີ່ວ່າມີການຄົ້ນຫາໃນຊ່ວງສຸດທ້າຍນີ້ນະທຸກຄົນ ເພື່ອຈະເລັ່ງເອົາສອງຄົນທີ່ວ່າຕິດໃນຖ້ຳອອກມາໃຫ້ໄດ້. ກໍຂໍເປັນກຳລັງໃຈໃຫ້ກັບຄອບຄົວທີ່ວ່າຍັງຄົງຕິດຢູ່ນະ ຂໍໃຫ້ທັງສອງອອກມາໂດຍເລັວຫັ້ນແຫຼະທຸກຄົນ. ແລ້ວກໍຄຸນປອນເຂົາມອບເງິນໃຫ້ຄັ້ງນີ້ກໍຄົບທັງສອງຄົນນະທຸກຄົນ ເປັນຈຳນວນ 30 ລ້ານກີບ ຫຼືວ່າ 40,000 ກວ່າບາດ ພ້ອມກັບທີມງານກູ້ໄພຈາກເມືອງລາວທຸກຄົນ ມອບໃຫ້ຄົນລະ 14 ລ້ານກີບ ກໍປະມານ 20,000 ກວ່າບາດນະທຸກຄົນ. ກໍຖືວ່າເປັນການມອບກຳລັງໃຈໃຫ້ເລັກໆນ້ອຍໆນະ. ຕໍ່ໄປກໍຄົງຈະຢຽວຢາກັນຍັງໄງກັນຕໍ່ ກໍລໍຖ້າຕິດຕາມທຸກຄົນນະ. ນີ້ ກ່ອນຈະຈາກກັນທຸກຄົນ ເພາະວ່າທີມງານກໍຕຽມຂົນຂອງກັບແລ້ວນະທຸກຄົນ ເພາະວ່າຄົງຈະໂຈະພາລະກິດໄວ້ກ່ອນ. ເພາະວ່າຄຸນປອນເຂົາກໍບອກຫຼາຍຢ່າງທຸກຄົນ. ມື້ວານນີ້ກໍມີການບົ່ນ ບໍ່ຮູ້ວ່າຄຸນປອນເຂົາພູດເຖິງໃຜທຸກຄົນ. ເຂົາບອກວ່າຄົນທຳງານເໜື່ອຍແທບຂາດໃຈ ຄົນນອນທັງວັນ ຈຸດໆໆ ນະ ໃຫ້ຄົນອ່ານເອົາກໍແລ້ວກັນ. ພາລະເຍອະ ພໍຈົບແລ້ວກໍລະຈິງໆນະທຸກຄົນ. ນີ້ກໍເປັນການໂພສມື້ວານນີ້ ໄມ່ຮູ້ວ່າເກີດອະໄລຂຶ້ນຢູ່ຂ້າງໃນ. ເຂົາກໍຄົງຈະເໜື່ອຍແຫຼະນະທຸກຄົນ ເກີດຄວາມຄຽດ ຄວາມເໜື່ອຍຫຼາຍຢ່າງສະສົມມາຫຼາຍວັນ ເພາະວ່າຢູ່ໜ້າຖ້ຳກໍມາ 14 15 ວັນກັນແລ້ວ ເຄິ່ງເດືອນ. ໂອ້ ກັບການຊ່ວຍເຫຼືອທີ່ແບບໂຄດທຸ່ມເທ ທັງທີ່ບໍ່ແມ່ນຍາດຕິພີ່ນ້ອງຂອງຕົວເອງ ແລ້ວກໍບໍ່ແມ່ນຄົນຮັກຄົນໃກ້ຊິດນະ ເປັນພຽງແຕ່ຄົນແປກໜ້າທີ່ເຂົາຢາກຊ່ວຍ ແລ້ວເຂົາກໍຊ່ວຍເຕັມທີ່ ທັງເງິນ ທັງກຳລັງ ທັງເຫື່ອແຮງ ທຸກຢ່າງນະ ເຂົາມອບໃຫ້ກັນທຸກຄົນ ມອບໃຫ້ກັບຄົນລາວ. ບ່າວພິມກໍຂໍຕາງໜ້າອີກຕື່ມຄັ້ງໜຶ່ງນະ ຂໍຂອບຄຸນທີມງານກູ້ໄພນີ້ແຫຼະ ຫຼັກໆຈາກເມືອງໄທເລີຍນະ ຂໍຂອບຄຸນທີ່ວ່າຕັ້ງໃຈເດີນທາງມາຊ່ວຍ ແລ້ວກໍທຸ່ມເທເຕັມທີ່ຈິງໆນະ. ຂໍໃຫ້ທຸກຄົນໂຊກດີ ແລ້ວກະຂໍໃຫ້ໃຊ້ຊີວິດແບບມີຄວາມສຸກນະທຸກຄົນ. ນີ້ກໍເປັນພາບເມື່ອຊ່ວງເຊົ້າທຸກຄົນ. ອັນນີ້ກໍນ້ອງຂອງທີມງານຄົນໜຶ່ງທີ່ວ່າເປັນຊາວລາວ ເຂົາເອົາເພື່ອນມາຂົນຂອງຊ່ວຍກັບທີມງານກູ້ໄພ ເພື່ອຈະເອົາຂົນຂຶ້ນລົດນະທຸກຄົນ ຕຽມໄປທີ່ພັກ ເພາະວ່າກຽມຈະອອກເດີນທາງກັນແລ້ວທຸກຄົນ. ແຕ່ວ່າຊ່ວງກັບກໍຈະມີເຮລິຄອບເຕີນະ ທີ່ວ່າພວກເຂົາຂີ່ມາແລ້ວທຸກຄົນ ນັ່ງມາແລ້ວ ເຮລິຄອບເຕີຈາກເມືອງລາວໄປສົ່ງນະທຸກຄົນ. ເອົາໃຈຊ່ວຍຊ່ວຍກັນທຸກຄົນ ໄງກໍຍັງຄົງມີຫວັງນະ ເພາະວ່າເປັນພຽງການໂຈະໄວ້ກ່ອນ ເພາະວ່າປາກຖ້ຳຖືກປິດແລ້ວ. ບາງຄົນກໍເວົ້າເລື່ອງຂອງຄວາມເຊື່ອ ທຸກຄົນ ເຂົາກໍບອກວ່າອາດຈະເຈົ້າທີ່ເຈົ້າດອນນະ ເຂົາອາດຈະເອົາແຕ່ສອງຄົນ ເອົາພຽງສອງຄົນນັ້ນໄວ້ ເລີຍປິດປາກຖ້ຳ ແລ້ວປ່ອຍຫ້າຄົນອອກມາ ນີ້ກໍເປັນຄວາມເຊື່ອທຸກຄົນ. ຂອບຄຸນຫຼາຍໆຄົນ ເປັນກຳລັງໃຈໃຫ້ທີມກູ້ໄພຈາກເມືອງໄທ ເມືອງລາວ ແລ້ວກໍຄອບຄົວ ແລ້ວກໍຂອງສອງຄົນທີ່ວ່າຕິດຢູ່ຫັ້ນນະທຸກຄົນ ໃຫ້ອອກມາໂດຍເລັວທີ່ສຸດທຸກຄົນ. ຂອບຄຸນຫຼາຍໆ.